ཉེ་ཞའོ་ནེ་གཟིགས་ཤེས་སེ་ནོག་སོ་མ་མི་ཚེ་ཞིག། ཇུ་ལེ་ཚང་མ་ལ། མི་ཚེ་སོ་མ་ཞིག་ཨི་སྒྲིག་རིམ་མེ་གཟིགས་ཁན་ནི་མི་མང་ཚང་མ་ལ་དགའ་བསུ་ཞུ་ཡད། ཡང་དེ་རིང་ཕ་དར་སི་ཌེ་ཟེར་ཏེ་འཇིག་རྟེན་གང་པོའི་ནང་རྩི་ཡ་ནོག་ལེ། ཨི་ཞག་པོ་མ་ཁག་ཅན་ཨིན་ནོག་ཅི་ཟེར་ན་བདེན་པ་ཨ་བ་ཞིག་ཨིན་ཅེས་པོ་དཀོན་མཆོག་གི་ཕྱོགས་ཏེ་མ་བྱིན་རླབས་ཆེན་མོ་ཞིག་ཨིན་ནོག་ལེ། ཨ་བ་ཞིག་རོལ་བོ་ཕྲུ་གུ་ནི་མི་ཚེ་ནང་མ་ཁག་ཅན་ཨིན་ནོག་ལེ། ཏེ་བོའེ་ཕིའ་དེ་རིང་ངེ་ཞའི་ཕིའ་མགུར་མ་ལྡེ་མོ་ཞིག་ཁུར་ཏེ་ཉིད་ང་ཇག་ཅེས་སི་རུང་ཞིག་ཏེ་བོ་ནང་ཁཱས་གིཕ་ཊི་ཨའི་ཌི་ཡཱས་ཕ་དར་སི་ཌེ་ཕིའ་ཁུར་ཏེ་མཇལ་ཏེ་ཨིན་ལེ། སྐྱོད་ད་ཟད་ཨི་སྒྲིག་རིམ་མེ་འགོ་ཟུག་ཨིན། ཡང་རྒྱ་གར་རི་ཆོས་ཁང་བན་ཆིའི་ཕྱོགས་ནེ་ཨི་མགུར་མ་ལྡེ་མོ་ཞིག་ཉན་ཏེ། हमारे पिता जो स्वर्ग में करता निवास, नाम तेरा धन्य होवे, राज आवे जहान में। हे हमारे पिता जो स्वर्ग में करता निवास, नाम तेरा धन्य होवे, राज आवे जहान में। കാവൽക്കാരനാം യൗസേപ്പിതാവേ, കാവലായി കൂടെയുണ്ടാകേണമേ. കാലിടറാതെന്നെ കാത്തിടുവാനെന്നും കൈവിരൽത്തുമ്പിൽ പിടിക്കേണമേ. मैं तोरे च गुन लगाऊंगा, मोरे यीशु राजा। मैं तोरे च गुन लगाऊंगा, मोरे यीशु राजा। एती ओती काबर मन ला लगाबो, एती ओती काबर मन ला लगाबो, तहीं हस पाप के हरैया गा मोरे राजा। मैं तोरे च गुन लगाऊंगा, मोरे यीशु राजा। मैं तोरे च गुन लगाऊंगा, मोरे यीशु राजा। Saman kakulu ulun bala, sak sudatak bada sudui, utumal beti pulun rodat, sang kalmat bada mudui. Oba maya devi dun naruru. Ulunu bavehi. ཉེ་ཞའོ་ནང་ཨི་ཙོགས་མགུར་མ་ཞིག་རང་ཉེ་མོ་ཞིག་ཕི་ཡ་ཕུལ་ལིན་ཡོད་ན་ཊི་བི་ཀ་ཏེ་ནེ་ཀ་ནེ་མེད་པ་CBN India ཝེབ་སའིཊ་ཏེ་ཀ་སྐྱོད་ད་ཛད། ཨ་བའོ་ནེ་ང་ཏང་སེམས་ཤུགས་ནང་སྤོབས་པ་སལ་ལ་ནོག་ལེ། རི་སརཆ་མང་པོ་ཞིག་ན་ཨི་བོ་བིང་ཏེ་ནོག་ལེ། ཀི་ཀ་ཕྲུ་གུ་ནེ་ལའིཕ་ན་ཨ་བ་མ་ཧྲན་ཏེ་ཁོ་ནེ་རོལ་བོ་ཁ་མ་ཧྲན་ཏེ་ཁག་ཅན་ཁོ་ནེ་རོལ་ཨ་ད་ཅོས་ཏེ་ཡོད་ལེ། ཏེ་ཕྲུ་གུ་ཨི་མོ་ཤ་ནལ་ལི་སི་ཊྲོང་གྱུར་ར་ནོག། ཁོང་ཀོན་ཕི་ཌེནས་ནང་སེལཕ་ཨེས་ཊིམ་ཁོང་ལ་རྒྱལ་ལ་ཡོང་དུག་ཟེར་ཏེ། རང་ངི་ཕྲུ་གུ་ལ་ལྟ་ཅེས་སི་སྤེ་ར་ཅིག་ཅིག་ཨིན་ནོག་ལེ། ལེ་ཀིན་ཞན་མ་ཞིག་ཕྲུ་གུ་ལ་ལྟ་ཅེས་སི་སྤེ་ར་ཡང་སོ་སོ་ཞིག་ཨིན་ནོག་ལེ། དེ་རིང་སྐྱོད་ད་ཛད་ང་ཏང་ཨ་ཇེ་ཏ་མང་ངི་སྐོར་ལ་ཉན་ཨིན་ལེ། ཨ་ཇེ་ཏ་མང་རང་རེས་ཊོ་རན་ཞིག་ཧྲུལ་ལད་ཀྱག་ལེ། ལེ་ཀིན་ཁོ་རང་རེས་ཊོ་རན་བོ་ཕངས་ཏེ་ཅིལ་ཌྲེནས་ཧོམ་ཞིག་ན་ཝར་ཌེན་ཅོས་ཏེ་ཕྲུ་གུ་70འ་ཁོ་ནེ་གཟིགས་ས་ནོག་ལེ། ཁོ་ནེ་ཨ་བ་ཞིག་རོལ་བོ་ཨི་ཕྲུ་གུ་ནེ་མི་ཚེ་ན་ཁོ་ནེ་པི་ལེ་ཅོ་འ་ནོག་ལེ། སྐྱོད་ད་ཛད་ང་ཏང་ཨ་ཇེ་ཏ་མང་ངི་རུངས་པོ་ཉན་ཨིན། अपने बच्चे से प्रेम करना और एक अच्छा पिता होने का फर्ज निभाना आसान नहीं, लेकिन अजय तमांग जैसे व्यक्तियों के लिए, जो ऐसे बच्चों के पिता बनना चुनते हैं जो बायोलॉजिकली उनके नहीं हैं, तब एक पिता होना परिश्रम वाला प्रेम है। अजय लद्दाख के बाल गृह में एक केयरटेकर है और वो लगभग 70 बच्चों की देखभाल उसी प्रेम और कोमलता से करते हैं जो एक वास्तविक पिता ही कर सकता है। एक्चुअली मुझे लद्दाख चिल्ड्रन होम से ब्रदर का कॉल आया ऑफिशियली और कहा गया कि ब्रदर, आप सेवकाई में कितना दिलचस्पी लेते हो? तो मैंने कहा कि सेवकाई के लिए तो ही हमारा जीवन है, तो आप बताइए मुझे क्या करना है। और ब्रदर ने मुझे कहा कि यहाँ पे चिल्ड्रन होम पे अपनी सेवकाई करना है बच्चों के बीच में और आपने लद्दाख आना है। यहाँ पे आने के लिए चेंजेस मुझे ये करना पड़ा, क्योंकि चंडीगढ़ में मैं अपना रेस्टोरेंट चलाता था और रेस्टोरेंट का काम बहुत ही अच्छा था और मुझे वहाँ भी किसी चीज़ की वो नहीं था कि मेरे पास ये नहीं है, वो नहीं है। खुदा ने मुझे वहाँ भी ब्लेसिंग किया। अपनी पत्नी को दूसरे शहर में अपने बिजनेस की देखभाल के लिए छोड़ने की चुनौती के अलावा अजय के सामने दूसरी चुनौतियां भी थीं। रातों रात उनका परिवार दो बच्चों के परिवार से बढ़कर 70 बच्चों के परिवार में बदल गया। चुनौती यहाँ है मेरे लिए, ये एक बहुत बड़ी चुनौती है। तो मेरे लिए एक नया काम भी है और कई बार मैं अपने आप को प्रश्न करता हूँ कि खुदावंद, मैं इस काम को कैसे कर पाऊँगा? तो खुदावंद का वचन हमें ये कहता है कि डर मत। और यहोशू में जब हम देखते हैं तो खुदावंद ने मूसा को कहा था कि जैसा मैं मूसा के साथ हूँ, वैसे तेरे साथ भी हूँ। अजय तमांग ने अनुभव किया है कि एक बच्चे के भविष्य के निर्माण में बाल गृह की कितनी महत्वपूर्ण भूमिका होती है। हमारे जीवन में ऐसा एक दुख का समय आया कि हमें बहुत ही दुख का सामना करना पड़ा। 6 साल मेरी मिसेस बीमार रहा, तो इस कंडीशन में मेरे बेटे ने अपना स्कूल छोड़ा। 3 साल के लिए उसने अपने स्कूल से ब्रेक लिया, क्योंकि उसे देखने के लिए, मेरी वाइफ को देखने, मेरी मिसेस को देखने के लिए कोई नहीं था। तो उसको देखने के लिए ही मेरे बेटे ने 3 साल के लिए अपना स्कूल को छोड़ दिया। तो उस समय ये चिल्ड्रन होम खुल चुका था। तो मैंने अपने बेटे को इस चिल्ड्रन होम में डालने की कोशिश की और मैं कामयाब भी रहा और मेरे बेटे की एडमिशन इस चिल्ड्रन होम में हुआ और इस चिल्ड्रन होम ने ही मेरे बेटे को सही तरीके से पढ़ने में सहायता किया। सेक्रीफाइस इस चिल्ड्रन होम ने मेरे बेटे के लिए किया है, तो उसके लिए मैं कुछ कर पाऊँ। जो इस चिल्ड्रन होम में बच्चे हैं, उनके लिए मैं कुछ कर पाऊँ और उन्हें कुछ बना पाऊँ, ये मेरा एक बड़ा सा विज़न है। एक्चुअली मैं भी दो बच्चों का बाप हूँ और मैं अच्छी तरीके से जानता हूँ कि अपने बच्चों को किस दिशा की ओर मुझे लेके जाना चाहिए। तो आज मेरे बच्चे अच्छे हैं और अच्छे स्टेज पे हैं। तो मैं चाहता हूँ कि जैसे मेरे बेटे आगे बढ़े हैं, मेरे बच्चे आगे बढ़े हैं, जो मेरे बच्चे जो जीवन जी रहे हैं, वैसा ही जीवन जो चिल्ड्रन होम में बच्चे हैं हमारे पास, वो भी आगे अपने जीवन को बनाएं। བདེན་པ་ལེ་ཨ་ཇེ་ཏ་མང་ངི་ལའིཕ་སི་ཊོ་རི་བོ་མ་ཧྲན་ཏེ་ཨིན་སི་པི་རེ་ཤ་ནལ་དུག་ལེ་ང་ཏང་ཚང་མའི་ཕི་ཡ། དེ་རིང་ཅབ་ང་ཏང་ཨི་ཞག་པོ་རྩི་ཡ་ལེ་ང་ཏང་ཁ་ཅིག་ག་ཧྲན་ཏེ་ཚེར་ཀ་ཡོང་འགྲོ་ལེ། ཤ་ཡད་ང་ཏང་ཨ་བ་ལེ་འོན་ཨི་འཇིག་རྟེན་ནི་ཀ་ཨི་དེ་རིང་མེད་འགྲོ་ལེ། ཡང་མ་ནེ་ཨི་འཇིག་རྟེན་ནི་ཀ་ཡོད་དེའང་ང་ཏང་ཁོང་ང་ཏང་ཨི་ཀ་ནེ་ཐག་རིང་ཡོད་འགྲོ་ལེ། ཡང་ང་ཏང་ཁོང་ནི་ཀ་ནེ་ཧྲན་ཏེ་ང་ཏང་སྙིང་ཆགས་ཏེ་ཡོད་འགྲོ་ལེ། ཡང་ཚེར་ཀ་ཡོངས་ཏེ་ཡོད་འགྲོ། ང་ཏང་ཨ་བ་ལེ་འོན་ཨི་ཀ་ཡོད་དེའང་ང་ཏང་མཉམ་པོ་བཞུགས་ཏེའང་ཁོང་ང་ཏང་མཉམ་པོ་བདེ་མོ་བཅོས་ཏེ་སྤེ་ར་མ་ས་ལ་ཡོད་འགྲོ་ལེ། ཡང་མ་ནེ་ཁོང་ཁོ་རང་ཨ་ཌིག་ཤན་སི་ནང་ཡོད་འགྲོ་ལེ། ལེ་ཀིན་ངས་ཉེ་རང་དེ་རིང་ཨི་བོ་ཞུ་ཡ་ལེ་ཀི་ང་ཏང་དཀོན་མཆོག་ཅིག་ཡོད་དེ་ནོག་ལེ། ཁོང་ནི་ཟེར་ཏེ་ནོག་འཕྲིན་བཟང་ཡིན་ན་སམ་ 68 ཡིན་ན་ཀི་གང་ལ་ཨ་བ་མེད་དཀོན་མཆོག་ཁོང་ནི་ཨ་བ་ཡིན་ཟེར་ཏེ། དཀོན་མཆོག་ཁོང་ནི་ཕི་ཡ་ལངས་སད། དཀོན་མཆོག་ཁོང་ནི་ཕི་ཡ་སྤེ་ར་བཏང་། ཁོང་ནི་ང་ཏང་མ་ནེ་གཅིག་པོ་ཕངས་ཏེ་མན་ཟེར་ཏེ་ནོག་ལེ། དཀོན་མཆོག་ཨེ་ཟེར་ཏེ་ནོག་མོལ་ཏེ་ནོག་ལེ། ཀི་ང་ཏང་ཨེ་མཆི་མ་རེ་རེ་ཚང་མ་དཀོན་མཆོག་ཨེ་པི་ཡ་ཀ་ཟུག་ཨ་བ་ཞིག་རང་ཨེ་ཕྲུ་གུ་སྟད་དེ་སང་ཕ་ལན་ཞིག་མ་དཀོན་མཆོག་ཨེ་ང་ཏང་གཟིགས་ས་ནོག་ལེ། དེ་ཕི་ཡ་ང་ཏང་མ་ནེ་ཚེར་ཀ་ཅོ་གོས་ས་མ་ནོག་ལེ། ཅ་ཟ་ནེ་ཇབ་དཀོན་མཆོག་ང་ཏང་མཉམ་པོ་ཡོད། དེ་ནེ་ང་ཏང་ཅི་ཕི་ཡ་ཚེར་ཀ་ཅོ་ཡིན་ལེ། ཇབ་དཀོན་མཆོག་ང་ཏང་ན་ཀོན་ཕི་ཌེནས་ས་ལ། ཇབ་དཀོན་མཆོག་ང་ཏང་ན་ཡ་ཤ་ཅོ་ཡོད། ང་ཏང་གཅེས་པ་ཅོ་ཡོད། ཡ་ང་ཏང་ཅི་གོས་ཡིན་ལེ། ཉེ་ཞའང་སམ་མད་ན་སུ་ཞིག་ཉེ་ཞའི་ཕི་ཡ་སྨོན་ལམ་ཅིག་ཞུ་ཡིན་སམ་ན་དེ་ནེ་ཀ་ནེ་མེད་པྲེ་ཡར་ལའིན་ལ་ཕོན་ཅོ་ཨ་ཛད་ལེ། ངའི་ནམ་བར་ཡིན་ 9910401010། ད་བྲེག་ཅིག་ནེན་ཡིན་ལེ། བྲེག་གི་སྟིང་ནེ་ང་ཏང་ཆ་ཅེས་ཡིན་ནོག People's Action Group of Inclusion and Rights ཀ་བ་པ་གིར་རང་ཟེར་ར་ནོག་ལེ། དེ་རིང་པ་གིར་རེ་ཀ་ནེ་ང་ཏང་ཁ་གིཕཊ་ཨའི་ཌི་ཡ་ཞིག་ལོབ་ཤེས་ཡིན་ནོག་ལེ། དེ་ནེ་གང་བང་ཤི་ཀ་ད་མ་ཛད་བྲེག་གི་སྟིང་ནེ་ང་ཏང་ཡང་མཇལ་ཡིན། जुलाई में हमारे साथ सैर कीजिए पंजाब, तमिलनाडु, आंध्र प्रदेश, राजस्थान और श्रीलंका की। देखिए सच्ची कहानियां, सुनिए चर्च कॉयर्स और एहसास करिए इतिहास के पन्नों से reverend William Martin की कहानी का। एक नई जिंदगी रीजनल फोकस में। जुलाई के हर बुधवार चलिए एक नए क्षेत्र में। देश विदेश से एक नई जिंदगी रीजनल फोकस देखने के लिए give to CBN. བྲེག་གི་སྟིང་ནེ་སྐྱོད་ད་ཛད། ད་ང་ཏང་ར་ཨ་བ་ལེ་འོ་ནེ་ཕི་ཡ་ཅི་ཏོང་ཁ་གིཕཊ་ཅིག་ཅོ་ཅེས་ཡིན་ནོག་ལེ། དེ་བོའི་ཕི་ཡ་ང་ཏང་པ་གིར་ནེ་ང་ཏང་ལོབ་ཤེས་ཡིན་ནོག་ལེ། དེ་ནེ་སྐྱོད་ང་ཏང་གཟིགས་ཡིན་ལེ། ཇུ་ལེ། བཀྲ་ཤིས་ཕ་རོན་ཟེར་ཤེས་ལེ། དེ་ནེ་ཡེ་ར་ཚང་མ་རིག་དེ་ཡེ་ཙོ་ཁོ་མ་ཟེར་མ་ལེ། དེ་ནེ་ཡེ་ཙོ་ཁོ་མ་ཚང་མ་ར་སེར་པོ་དམར་པོ་དཀར་པོ་རིག་དེ། དེ་ནེ་ཡེ་ཙོ་སེམས་དེ་ཨ་ནེ་ཨ་བ་ཁོ་མ་སྤྱན་འདྲེན་ན་ཁུ་ཤེས་ཡེ་ཙོ་དེ་མོ་ཟེར་མ་ལེ། ཡ་ཅ་དེ་ལ་ཡེ་ར་ས་པ་ར་པོ་རམ་བཏང་ཟེར། དེ་ནེ་ཡེ་ར་སེར་པོ་དམར་པོ་ཅོ་ཟེར། དེ་ནེ་ཡིན་ན་ཡེ་ར་ལུང་ཡེ་ར་སྐུ་བཏགས་ཅེས་དེ་ལུང་། དེ་ནེ་ཡེ་བ་དན་བཏགས་ཅེས། དེ་ནེ་ཡེ་སི་ཀལ་དང་ཐིག་བཏང་ཅེས། དེ་ནེ་ཡེ་དུ་སི་ཀལ་དང་ཐིག་བཏང་ཟེར་ན་ཡེ་གུ་གུ་ར་ཡེ་ཐིག་བཏང་ཅེས་ལེ། དེ་ནེ་ཡེ་ཆན་པ་རང་ཐེ་ཅེས། ཆུན་ཆེ་ཟེར་ཉ་བ་ཡིན་ན་ཨ་བ་ས་ཏ་རང་བཏང་ཅེས། དེ་ནེ་ཡིན་ན་ཨ་བ་ད་བཏང་ཅེས་ད། དེ་ནེ་ཡེ་ཁ་ནེ་ཨ་བ་ཞང་ནའུ་བཏང་ཅེས། དེ་ནེ་ཡེ་མི་ཤིན་ཁྲོ་ར་ཡེ་ཁུད་པ་ཅིག་ག་ཅོ་ཟེར། དེ་ནེ་ཡེ་མི་ཤིན་ཧྲུལ་ཏེ་དེ་ནེ་ཡེ་མག་པོ་བཙེམ་ཅེས། ཡེ་བཙེམ་ཚར་ཏེ་སྟིང་ན། དེ་ནེ་ཡེ་ཙོགས་ཡེ་ཅ་རུ་དེ་ཡེ་ཙོགས་བཙེམ་ཚར་ཏེ་སྟིང་ན་ཡེ་ཙོགས་བཙེམ་ཚར་ཟེར་ཏེ་ངའི་ཨ་བ་ཡོ་བཏང་ཅེས་ཁམས་པ་ཡོ་ངའི་བཙེམ་ཏེ་བདེ་མོ་སོང་ད་དོ་ཟེར་ཨ་བ་བཏང་ཅེས་ལེ། སྐྱོད་དེ་མཛད་ལེ། ད་ང་ཏང་སྨོན་ལམ་ཞུ་ཡིན་ལེ། འོ་ཇོ་ཡེ་ཤུ་ལེ་འི་ཞག་པོའི་ཕི་ཡ། འོ་ཇོ་ཡེ་ཤུ་ལེ་འི་ཞག་བདེ་མོ་བོའི་ཕི་ཡ་འི་ཏུས་བདེ་མོ་བོའི་ཕི་ཡ་ཡེ་ཤུ་ལེ་འི་ཞག་པོ་ཇབ་ངའི་ཕ་དརས་ཌེ་ཟེར་ཏེ་རྩི་ཡད་ལེ། བདེན་པ་ཡེ་ཤུ་ལེ་ངའི་ཨ་བ་ཨ་མ་ཉེ་རང་ཨིན་ནོག་ལེ། ཉེ་རང་འཕྲིན་བཟང་ན་མོལ་ཏེ་ནོག། ཕ་མེས་ཚང་མ་ཉེ་རང་ང་ཡ་གཟིགས་ས་ནོག། ཉེ་རང་ང་ཡ་ཡ་ཤ་ཅོ་ནོག་ཡེ་ཤུ་ལེ། དེ་རིང་འི་ཏུས་པོའི་ཀ་ངའི་མི་མང་སུན་ཀ་འོ་ནེ་འི་པྲོ་གྲམ་པོ་གཟིགས་ས་ངའི་ཁོང་རེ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 ་ཕི་ཡ་སྨོན་ལམ་ཞུ་ཡད་ལེ། ཀ་འོ་དེ་རིང་ཚེར་ཀ་ཅོ་ཡད་ཁོང་ནེ་ཨ་བ་ལེ་འི་འཇིག་རྟེན་ནི་ཀ་མེད་འགྲོ་ཡེ་ཤུ་ལེ། ཁོང་ནེ་སྙིང་ང་ཉེ་རང་ཏ་ས་ལི་སལ་ལ་མཛད་ལེ། ཁོང་ནེ་སྙིང་ངི་ནང་ཉེ་རང་དེ་རིང་རང་པིས་པོ་རང་ཞི་བདེ་བོ་སལ་ལ་མཛད་ལེ། ཁོང་ལ་ཨེ་སཱས་ཆ་ཅོ་མཛད་ཡེ་ཤུ་ལེ། ཀི་ཉེ་རང་ཕྱག་པོ་ཁོང་ནེ་མགོའི་ཁེ་ཏོག་ནེ་ཁོང་ནེ་མགོའི་ཀ་ཉེ་རང་ཕྱག་པོ་ཡོད་ཡེ་ཤུ་ལེ། ཁོང་མ་ནེ་གཅིག་པོ་མེད་ཡེ་ཤུ་ལེ། ཉེ་རང་ཁོང་ནེ་ཨ་བ་ཨིན། ཉེ་རང་ཁོང་ནེ་ཨ་མ་ཨིན། ཉེ་རང་ཁོང་ནེ་ལམ་འུན་ཁ་ཏང་ཅོ་ཡད་ལེ། ཁོང་ཉེ་རང་ལམ་དྲང་པོའི་ཀ་ཧྲུལ་ལད་ལེ། ཁོང་ལ་ཅང་ཚེར་ཀ་ཅོ་ཅེས་སི་ཟ་རུ་རད་མེད། ཁོང་ལ་ཏེ་སམ་ཅེས་པོ་ཟ་རུ་རད་མེད་ཀི་ད་ཨ་བ་ལེ་མེད་དེ་ད་སུའི་ང་ཡ་སྟེན། ད་ངའི་ཕིའུ་ཅར་ལ་ཅི་ཆེན། ངའི་མི་ཚེ་བ་ཅི་ཆེན་ཟེར་ཏེ་ཁོང་ནེ་མི་ཚེ་བོ་ཉེ་རང་རང་ཀི་ཏཱབ་བེ་ན་འཕྲིན་བཟང་ཉེ་རང་རང་ཀི་ཏཱབ་བེ་ན་ཁོང་ནེ་མི་ཚེ་བོ་ནེ་སྐོར་ལ་བྲིས་ཏེ་ནོག་ཡེ་ཤུ་ལེ། ངའི་ཏུས་པོའི་ཀ་ཁོང་ནེ་ཕི་ཡ་སྨོན་ལམ་ཞུ་ཡད། ཀ་འོ་ནེ་དེ་རིང་རང་ཨ་བ་ལེ་འོན་ཉམ་པོ་སྤེ་ར་ཏང་ཅེས་ཤིག་མེད་འགྲོ། འགྲིག་ཅེས་ཤིག་སུ་མེད་འགྲོ་ཡེ་ཤུ་ལེ། ཁོང་ནེ་ཕི་ཡ་སྨོན་ལམ་ཞུ་ཡད། ཉེ་རང་འཕྲིན་བཟང་ན་མོལ་ཏེ་ནོག། ཀ་རི་ལེ་ཤན་ཤིབ་འོན་ཀ་འོན་དེ་རིང་ཆགས་ཏེ་ཡོད། ཏེ་འོན་ཉེ་རང་ཐུན་ཅོ་ནོག་ཡེ་ཤུ་ལེ། ངའི་སྨོན་ལམ་ཞུ་ཡད། ཁོང་ནེ་ཉིད་ཉིད་ན་ཞི་བདེ་ནང་ཅེས་པ་སལ་ལ་མཛད་དེ་ཡེ་ཤུ་ལེ། ཀ་སྤེ་ར་འོན་ནེ་བཞག་སྟེ་མི་འགྲིག་ཅེས་སོང་སྟེ་ཡོད། འོ་ཏེ་སྤེ་ར་ཚང་མ་ཅི་ཚང་མ་ཉེ་རང་མི་ན་ཡེ་ཤུ་ལེ། ཏེ་སྤེ་ར་འོན་ནེ་ཀ་ངའི་པིས་ཌི་ཀི་ལེར་ཅོ་ཡད། ཏེ་སྤེ་ར་འོན་ནེ་ཀ་ངའི་པིས་ཌི་ཀི་ལེར་ཅོ་ཡད་ཡེ་ཤུ་ལེ། ཅིག་ནང་ཅིག་ཡ་ཉེ་རང་མིག་ནེ་ལྟ་ཅེས་ཆ་ཅོ་མཛད་ཡེ་ཤུ་ལེ། ཅིག་ནང་ཅིག་ཡ་ཉེ་རང་ན་ཟར་ནེ་ལྟ་ཅོ་མཛད། ཡང་ཨི་ཛད་ཡོང་ཅོ་མཛད་ཡེ་ཤུ་ལེ། ཕྲུ་གུ་ནེ་རང་ཨ་བ་ཨ་མ་ཨི་ཛད་ཅོ་ཅོ་མཛད། འཕྲིན་བཟང་ན་མོལ་ཏེ་ནོག། ཇབ་ང་ཏང་རང་ཨ་མ་ཨ་བ་ཨི་ཛད་ཅོ་ཡད། ང་ཏང་ཉེ་རང་མི་ཚེ་རིང་མོ་ཞིག་ཉམ་པོ་བྱིན་རླབས་སལ་ལ་ནོག་ཟེར་ཏེ། ཡེ་ཤུ་ལེ་ངའི་དེ་རིང་ཏེ་མི་འོན་ཁོང་ནེ་ཕི་ཡ་སྨོན་ལམ་ཞུ་ཡད། ཀ་འོན་ནེ་དེ་རིང་ཕྲུ་གུ་མེད་འགྲོ། ཁོང་ནེ་ཕྲུ་གུ་འི་འཇིག་རྟེན་ནི་ཀ་མེད་འགྲོ། ཁོང་ལ་ཚེར་ཀ་ཡོང་འགྲོ། ཕ་དརས་ཌེ་ཟེར་ཏེ་ཁོང་ལ་ཕྲུ་གུ་མེད། ཁོང་ལ་སུའང་ཝིཤ་ཅོ་ཁན་མེད། ངའི་ཁོང་ལ་དེ་རིང་ཁོང་ནེ་ངའི་ཀ་ཏ་ས་ལི་ཟེར་ར་ཡེ་ཤུ་ལེ། ཁོང་ནེ་ངའི་ཀ་ཏ་ས་ལི་སལ་ལ་མཛད། ཁོང་ནེ་ངའི་ཀ་ཏ་ས་ལི་སལ་ལ་མཛད། ཁོང་ནེ་མཆི་མ་ཕིག་ཁན་བོ་ཉེ་རང་ཨིན་ནོག། ཉེ་རང་ང་ཡ་ཕ་ལན་ཅིག་ཀ་ཅ་ལག་འོན་ཀ་ཚེར་ཀ་བར་དོ་འོན་ང་ཡ་ཐོང་སྟེ་ཡོད། ཏེ་སང་མ་ཉེ་རང་ང་ཡ་ཐད་པོ་སལ་ལ་ནོག། ཏེ་སང་མ་ཉེ་རང་ཁོང་ལ་ཐད་པོ་སལ་ལ་མཛད་ཡེ་ཤུ་ལེ། ཏེ་སང་མ་ཉེ་རང་ཁོང་ལ་ཧོབ་ནང་ཨུ་མིད་སལ་ལ་མཛད་ཡེ་ཤུ་ལེ། ཉེ་རང་མིང་ང་ཞུས་ཏེ་ཨ་མེན། ཇུ་ལེ། ཏེ་ནེ་ངའི་རེ་བ་ཅོ་ཡད་དེ་རིང་སྒྲིག་རིམ་བོ་ཉེ་ཞ་ཚང་མ་ལ་མ་བདེ་མོ་ཚོར་ཏེ་ཡོད་འགྲོ། ཏེ་ནེ་ང་ཏང་ཡང་མཇལ་ཨིན་ལེ། ཏེ་ཚུག་པ་བཀྲ་ཤིས་བདེ་ལེགས། ཇུ་ལེ།